ມີບໍ່? ຍັງໃກ້ບໍ່? ປ່າເຫັດເຜາະ. ຍັງໃກ້ບໍ່ຊັ້ນ? ນີ້ເຫັດ ນີ້ແຫຼະ ມີແຕ່ວ່າໜໍ່ເຫັດເຜາະ ແມ່ນບໍ່? ບໍ່ ນີ້ບໍ່? ອັນນີ້ແມ່ນເລີຍນີ້. ໂອ້ຍ ມັນຢູ່ໃນນີ້ດອກເນາະ ກໍແມ່ນແຕ່ວ່ານີ້. ຫ້ວຍ ຫາຈັກ 3 ຊົ່ວໂມງ ມັນຊິບໍ່ພໍແກງບໍ່? ໃສ່ 0.7 ກິໂລ ບໍ່ທັນ ຍັງບໍ່ຮອດກິໂລຕິ ໃກ້ຊິຮອດແລ້ວຊັ້ນ. ນີ້ບໍ່? ແມ່ນບໍ່? ບໍ່ແມ່ນຕິ ກໍເຫັດເຜາະແຕ່ວ່ານີ້ເນາະ. ມັນແກ່ ມັນກໍເລີຍບໍ່ເອົາ. ແນວນັ້ນບໍ່? ບາງເທື່ອເຂົາບໍ່ເຫັນໄດ໋ເດີ. ບໍ່ເຄີຍເຫັນ ບໍ່ເຄີຍຫາເຫັດເຜາະຈັກເທື່ອ. ນີ້ຂາວໆນີ້ ແມ່ນບໍ່? ອຸ້ຍ ແມ່ນອີ່ຫຼີນີ້ ເຫັດເຜາະ ນັ້ນ ແມ່ນອີ່ຫຼີ. ໂອ້ຍ ມັນຢູ່ໃນນີ້ດອກ. ໃສ? ນີ້ ນີ້ແມ່ນບໍ່ຈັກ ນັ້ນ. ເອີ ນະ. ໂອ້ ຫຼາຍບໍ່ຈັກເດ້ ມັນເອົາສຽມມາຂຸດເບິ່ງ ມີຫຼາຍບໍ່ຈັກເນາະ. ມັນຢູ່ໃນລັກສະນະນີ້ບໍ່? ໂອ້ ແນວນີ້ເນາະ ຢູ່ບ່ອນເຫັດເຜາະຢູ່. ເທື່ອລະສອງ ເທື່ອລະສາມ ຫັ້ນເດ້ ໄດ້ເລີຍເດ້ບາດນີ້. ຫາຈັກ 3 ຊົ່ວໂມງ ມັນຊິບໍ່ເປັນເດ້. ເຫັດເຜາະຕົວນີ້ ເຜາະຫຍັງນີ້? ເຜາະຝ້າຍບໍ່? ເພາະອະໄລເຖິງມີ ເດ້. ໃສ? ແກະອອກມາ. ແມ່ນແລ້ວຫັ້ນ. ໜັງບໍ່? ເຫັດເຜາະ ເຫັດເຜາະຝ້າຍສີຂາວ ເຜາະໜັງ. ຝ້າຍນັ້ນນີ້. ເອີ ເຜາະໜັງອັນສີດຳ. ໂອ້. ດຳ ແກ່ນມັນກໍດຳ. ເອົາໃສ່ຖົງ. ໃສ່ຖົງ ນີ້ບໍ່ຖົງ? ເອີ ອັນເດ້ ໄດ້ຫຼາຍເຕີບເລີຍ. ເດ້ ເດ້ ເນາະ. ເອີ ຫຼາຍເດ້ນີ້ເດ້. ຕັ້ງໃຈມາຄວັດຫານີ້ພຸ້ນເດ້. ພີ່ນ້ອງເອີຍ ນີ້ ເຫັດເຜາະ ເຫັດເຜາະ ນີ້. ໂອ້ ຫຼາຍອີ່ຫຼີເດ້ ເດ້ ຊິອຶດສັງ. ແມ່ນ ພວກນັ້ນເກັບ ຖືກບໍ່ ມັນມີ ມັນກໍມີຫັ້ນເດ້ ເນາະ. ສະເພາະກໍຖືສຽມ ຄວັດເລິກນີ້ຄືຊິມີຕົວໜ້ອຍ. ບໍ່ນະ ບໍ່ມີນະ. ມັນກໍເປັນລັກສະນະນີ້ ລັກສະນະນີ້ບໍ່? ມັນບໍ່ມີ. ເດ້ ທາງດິນເລີຍ. ດິນ. ເອີ ແມ່ນເລີຍນະ. ນີ້ເນາະ ເຫັນແລ້ວ ຫຼືພໍໄຟນະ ມັນກໍຜູ້ໂລຢູ່ນະ. ພາຍ ກໍຜູ້ຫັ້ນແຫຼະ. ນີ້ກູກໍໄດ້ນະ ຢາກຜູ້ດຽວກໍອີ່ມເລີຍ. ກໍພໍແກງຫັ້ນແຫຼະ. ແກງແລ້ວ. ຕັ້ງໃຈຍ່າງມາຫາກໍເຫັນແຫຼະ. ໃຊ່ ແມ່ນ ແມ່ນ ແມ່ນບໍ່? ແມ່ນ 100% ໂລດແລ້ວ. ນີ້ ໂອ້ຍ ນີ້ ນີ້ຢູ່ລຸ່ມອີກນີ້. ໂອ້ຍ ແມ່ນຄວາມມັນ. ແມ່ເຂົາເອົາສຽມຂວັດ ຂວັດອີກເນາະ. ບາງເທື່ອມັນມີຕົວບໍ່ທັນໄດ້ຜືດອອກມານີ້. ຢ່າໃຫ້ເຫັນ.